पड़ा गोटे पड़ो हाँ पड़ा गुप्पा की ताल देखिए पूरा खतरनाक ताल है पूरा भरी रिकी खाली खसला पूरा एक नंबर देखा पूरा एक नंबर ताल जी खाई सॉरी आस आस सब ए ताले लगी जाइए खस झिकिल खसला हाँ हेलो सांग मैंने केमती अच्छ आशा कर सब भले थो आज आम पलि आसु ताल खावाई देखिपे आम डाल कटा बांधा चलती कहीं आउ गचर चढ़ी हो ना से डाल कटारे काटा है वीडियो टी लास्ट जाए देख बांधार कंप्लीट होगा पड़ा पड़ा मो पड़ा पड़ा देखा ताल पकाईगला है ताल ताल पड़ी पूरा झिका हम आमर मेन लोकटा ये सागर है सब जा पोट पाट कर सब झाड़ पूरा एक नंबर ये देखा पूरा एक नंबर ताल जी खाई सॉरी आस आस सब सियाड़े जड़े गचर चढ़ी पड़ी देखी पारे ये गोटे गच से गोटे गच से देखी पारे यार दी खांती पकाला सियाड़ से दी खांती पकड़ा ये दीटा गच पूरा केरकेरा हाँ ए लगिगला ए ताले लगी जाइए खस झिकिल खसला हाँ यार पूरा कम से कम 15 खांडी हम अच्छे है सब जगह गड़ेदा तापर आउ गोटे गच देखिए हाँ खसला गोटे आउ गोटे खसला 6 खांडी तोला है और पूरा अच्छी बाकी आमर मिस्त्री लागी पड़ी कच कच कर रिकी खाली खसला तो अन पार्नी एबे 2-3 अखा कटा सरला आहरी कटा सर वीडियो टी लास्ट पर्यटन देखो वीडियो टी मजा अच्छी सब्सक्राइब कर शेयर कर दियो कहीं नागिनी गोटे पड़गला देखिए ताल जगह कि काटा है कुआड़े कुआड़े पड़ी ये गदाटे पड़ी सियाड़े गदाटे पड़ी से तड़ आड़े भी गदाटे पड़ी है सब जगह गोटा गोटी कर गोटे चुट करावा देखिए ताल गचर केमती भरी अच्छी है माने कम से कम 20-25 खांडी हम अच्छी आम गणिलु सब जगह काटवानी तल पटटा काटा आपर छाड़ीदेवा टिके टिके अच्छी आई गछटा देखिपे यहाँ भरी सब जगह साइजिया डाल कोलिया डाल है सब जगह देखिपे सीआटा पुणी खाई जा देखिए केते कटा है आउर सेपटे पड़ी सब जगह एकजुट कराई ना देखिए पूरा गदा कुआड़े कुआड़े पड़ी है केते पड़ी देख पूरा गदा हो घर के खाऊ पार्सल नहीं आब घर को। हेलो
ତାଳ ଦି ଖାନ୍ତି ଦି ହେଲା ବାଳ ଉଡ଼ିଗଲାନି ଜାଣି ତାଳ ବାଳ ବାଳ ଇଆଡ଼େ ଲୋଡ଼ ହେଉଛି ହଁ ସେଇଠି ଏବେ ଖାଇବା ସରିଲା ଆଉ ଗୋଟେ ଇଆଡ଼େ ଆସୁଛୁ ଆଉ ଇଆଡ଼େ କେଉଁଠି ଦେଖା ହବ ବଡ଼ ବଡ଼ ତାଳ ହେଇଥିଲେ ସେଇଟା ଆଉଥରେ କଟା ଚାଲିବ ଆଉ କାତୁ ଧୋଇ ବୁଲୁଛୁ ଆଗରେ ନଳ ଚାଲିଛି ଆଉ ହଁ ଯ ଏବେ ସେଇ ଗଛ ହାଣି ସାରିଲା ପରେ ଏବେ ଆଉ ଗୋଟେ ଗଛ ଆସୁଥିଲା ଦେଖିବା ତ ଏଇ ଗଛ କେମିତି ଫଳ ତାର ଆଉ ହେଲା ସେଇଠି ହାଣା ହେଇଥିଲା ସେଟା ସବୁ ଘରୁ ଖାଇଲୁ ତାପରେ ପାଟ ଫୁଲ ପାର୍ସଲ ନିଆଯାଇଛି ତାପରେ ଏଇଟା ହଣା ହେଇଛି ହେଲା ଦେଖିବା ଏମିତି ଏଇ ତାଳ କେମିତି ବାହାରୁଛି ଆଉ ନେ ନା ହଁ ମୁଁ ଦେଖେଇଲି ଇଆଡ଼େ ରହ ପୁରା ଏକ ନମ୍ବର ଦେଖିବା ତ ପୁରା କେମିତି ପୁରା କୋଳିକିଆ ତାଳ ହେଲା अच्छा हमको सिखा रिया है ଆଉ ମିଠା ପ୍ରବଳ ଆମର ଏଇଠି ଏଠି ଏକ ନମ୍ବର ତାଳ ଖାଉ ଦେଖ ଆମର ଏକ ନମ୍ବର କାତି ଆମର ଗୋଟେ ଛୋଟ ଆମର ଛୋଟ ଚାକିରି ତାର ଗୋଟେ ହାଣା ହେଉଛି ଯିଏ ତାଳ ଖାଇବ କମେଣ୍ଟ କର ଗାଁ ବି କହିଦିଅ ଆମେ ଧରିକି ଯିବୁ ପୁରା ପାର୍ସଲ ଅନଲାଇନ୍ ଡେଲିଭରି କରୁ ହେଲା ପୁରା ଫ୍ରିରେ ଖାଲି ଗାଁ କହିକିରି ମେସେଜ କମେଣ୍ଟ କରିବ ହେଲା ବୁପାକି ତାଳ ଦେଖିପାରୁଥିବେ ପୁରା ଖତରନାକ ତାଳ ହେଲା ପୁରା ଭରି ହେଇଛି ଯିଏ ଖାଇବ କମେଣ୍ଟ କରି କୁହନ୍ତୁ ଘରକୁ ପୁରା ପାର୍ସଲ ଦିଆହେବ ହେଲା ଅନଲାଇନ୍ ଡେଲିଭରି ସବସ୍କ୍ରାଇବ୍ କରିଦେଇଥିବେ ହସିଲା ଆଉ ଗୋଟେ ପଡ଼ିଗଲା ତାଳ ବାପା ଗଦା ହେଇଗଲାଣି ହେଲା କି ଆଉ ଗୋଟେ ପଡ଼ିଲା ଆଉ ଗୋଟେ ପଡ଼ିବ ଖସିଲା ଆଉ ଗୋଟେ ଖସିଲା ভিডিও লাইক করো শেয়ার করো সাবস্ক্রাইব করো ছোট খান্দি না বড় খান্দিরা ଟିକେ ଛୋଟିଆ ମିଠା ଖସିଲା ହଁ ଟିକେ ହଉ ମୁଁ ନେଇ ତାଳ ପଞ୍ଜା ମତେ ମୁଁ ଆଇଛି ନା ଶିଖିବାର ଆଇଛି ଆମର ଭକ୍ତ ଆମେ ଲଢୁଛୁ ଟିକେ ତାଳରେ ହଁ ସେଇଟା ଆଉ ଗୋଟେ ପେଲେ ଆମେ ଏ ଭଉଣୀ ମାରି କଣର ତାଳ ଖାଲି ନାଗିନ ଏଇଟା ଗୋଟେ ଖସେଇ ଦେଲେ ତାକୁ ଟେକୁଚା ଦୁଇ ଘଡ଼ି ଯୋଉ ତୁ ପିଆ ପିଲାନି ରୋଲ ଟିକେ ତନ୍ଦର ଲଗିଆ ଉଡ଼େ ରୋଲ ବାଙ୍କଡ଼ା କାତିରା କୁକାନି ଅଛି ହଁ ହେଲା ଖସେ ମା ଜବରଦସ୍ତ ଖାଇଲେ ପେଟ ଫୁଲ ଦେଖିପାରିବେ ତାଳ ହଁ ଏଇ ଗଛରେ ଏବେ ହାଣିବାର ସରିଲା ଦେଖିବା ଗୋଟେ ଚଢ଼ି ପଡ଼ିଛି ଗଛ ଉପରେ ମେନ୍ ଲୋକଟା ଓହ୍ଲି ପାରୁନାହାନ୍ତି ଆଉ ଇଆଡ଼େ ସବୁ ଯାକ ଧରିକିରି ବୁଆ ବୁଇ କରି ଚାଲୁଛୁ ଆଉ ଗୋଟେ ଗଛ ପାଖକୁ ଯିବୁ ଆଉ ହେଲା ମୁଁ ଗୋଟେ ଧରିଛି ତାଳରେ ଖାଇ ସେଣ୍ଡରା ଚାଲ ଆଉ ଗୋଟେ ଗଛକୁ ଯିବା ସେଇଠି ହେଲେ ଖେଳେଦା ଆଉ 3ଟା 4ଟା ଗଛ ଖେଳେଇ ଦେଲେଣୁ ଘରୁ 6 ଖାଗଲାଣି କେତେ ଗଛ କାଟି କାଟି ଆଇ ଖାଇକିରି ମାନେ ଏଇଟା ଟିକେ ମିଠା ନାଗୁଛି କେତେ ଗୋଟେ 6ଟା ଗଛ କାଟା ହେଲାଣି ଆହୁରି ଭକ୍ତ କାଟା ହେଉଛି ଭକ୍ତ ନା ଗଛ ଗଛ ଓ ଦିଟା ଖସି ପଡ଼ିଲା ସବୁ ଧାଇଲେ ଫାଇନାଲ ତାଳ ଖିଆ ସରିଲା ଏବେ ଘରକୁ ଚାଲ ଯାଉଛୁ ହଁ ଆମର ସବୁ ତାଳ ଖିଆ ସରିଲା ଭିଡ଼ିଓ ଯଦି ଭଲ ଲାଗିବ ଲାଇକ୍ ସେୟାର ସବସ୍କ୍ରାଇବ୍ କରିବ ସବୁ ଜାଗାରେ ସବୁ ବାହାରି ପଡ଼ିଲେଣି ସବୁ ଧରିକିରି ଯିଏ ଯୁଆଡ଼େ ଆହୁରି ପଛରେ ସବୁ ଯାହା ଦିଆ ହେଇଗଲା ସବୁ ଖାଇକିରି ତାଙ୍କେ ଆସିଛନ୍ତି ଆଉ ହେଲା ଆମର ସରିଲା